ରାଧେ ଶ୍ୟାମ। ଆରେ ଭାବ ରଖିଥିଲେ ଭାବଗ୍ରାହୀ ମିଲେ ଗୋ, ଭାବରେ ମିଲେ ମାଳ। ଆରେ ଭାବ ରଖିଥିଲେ ଭାବଗ୍ରାହୀ ମିଲେ ଗୋ, ଭାବରେ ମିଲେ ମାଳ। ସନ୍ତ ପ୍ରିୟାରେ କୀର୍ତ୍ତନ ଜଗତେ। ଏ ପିଲେ! ଭକ୍ତ ପିଲେ ବୋ! ଦେଖୁଛୁ ତ ମୋର୍ ତାରା ଭାଇ ଭଟାକେ ଯେନ୍ ଗଲେ? ହଁ, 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 ହଁ। ଏ ବୋ। ହଁ, ହଁ, ହଁ। ଭାଉଚର କେନ୍ତା କାମ ଦଉଛେ ଦେଖୁଛୁ? ଏକ ନମ୍ବର, ଏକ ନମ୍ବର, ଏକ ନମ୍ବର। କେନ୍ ଜାନସନ୍ ଲୋକ୍ ଯେ? ଲୋକ୍ ତ ହେନୁ ଜାନି ହେନୁ ତ ଜାନବେ। ଆରେ କୁଭାଷା କରିବା ଛାଡ଼। ହ୍ୟାଲୋ। ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା। ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା। ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ପଞ୍ଚଦେବ ନମୋସ୍ତୁତେ। ହେ ବାବୁରେ। ହଁ, ହଁ। କର୍ତ୍ତା ଆଜ୍ଞା, ହଁ, ହଁ, କିଛି ଉପଢୌକନ ଏବଂ ଭାରତୀୟ ମୁଦ୍ରା ଦେଇକରି ଆଜି ସମ୍ମାନିତ କରିଛନ୍। ଭଗବାନ ସେ ଆଜ୍ଞାକୁ ସଦା ସର୍ବଦା ମଙ୍ଗଳ ବିସ୍ତାର କରିଥାନ୍ତୁ, ବୋଲାନ୍ତୁ ଏକବାର। ହରି ବୋଲ। ତାଙ୍କ ଘରେ ଧନ ଜନ ଗୋପଲକ୍ଷ୍ମୀ ପ୍ରାପ୍ତ ହଉ, ବୋଲାନ୍ତୁ ଏକବାର। ହରି ବୋଲ। ଏପରି ହରି ଭକ୍ତିରେ ଦିନ ଯାଉ, ବୋଲାନ୍ତୁ ଏକବାର। ହରି ବୋଲ। बोल सियावर रामचंद्र की जय। बोलो भाई प्रेम से। ରାଧେ ଶ୍ୟାମ। କେନେ କଥାଟେ ହେଲେ ଜାନୁଛ? ହଁ। ଆଶୀର୍ବାଦ ଦେଇ ଜାନୁଛ ହେଲେ। କିଛି କିଛି ଆମର ସେ ନାଇଁ। ଆଜ୍ଞା ମାନେ ଆସିକି ଆମ ବସ୍ତ୍ର ଟିକେ ଦେଲେ। ହଁ, ହଁ। କିଛି ଟଙ୍କା ଗଲେ ପ୍ରଦାନ କଲେ। କଲେ। ହଁ। ସେ ତୁ ପାଗଳ ପ୍ରେମୀ। ହଁ। ଛି, ଛି, ଛି। ଆରେ ସାଧାରଣ ଜ୍ଞାନ ଟିକେ ହେଲେ ଢୁକ। କାହିଁ ଏଇ ଜୁରେ ଭାଇ, ତୁଇ ଗୁଟେ କୀର୍ତ୍ତିନିଆ ନୁହେଁ ସେ ବୋ ଭାଇ। ଆର୍ ତାରା ତ ଖାଲି ଖିଜନି ହଉଛି ବୋ। ହଁ। କଣ ଭାଇ? ସେ ମୋର ଭାଇ ମାନଙ୍କୁ ଇହା ଆମର ତାରା ଭାଇ କହୁଥିଲେ, ହୋଏ, ହଁ, ଆଜ୍ଞା ବୋଲୁଥିଲେ। ହଁ, ହଁ। ତୁମେ 6.5 ଲକ୍ଷ ଟଙ୍କା ଗଲେ ରଖିଛ। ହଁ, ହଁ। ହେଲେ ଝୁମୁରା ଘିନି ପାରବ କାଁ ବୋଲୁଥିଲେ। ହଁ। ଡବା ମାରି ଦେ। 650 ଟଙ୍କା ତୁଇ ତାକୁ ସକାଳ 3 ଦିନ ଶୁଏନି ଆଜ୍ଞା। ଝୁମୁରା ପରେ ଘିନି ନା ହୁଏ। ହଁ। ହେବା କି ନାଇଁ ଆଜ୍ଞା? ବାଧ୍ୟ ହେବା। 650 ଟଙ୍କାକେ ହଁ, ହଁ। ମୋର୍ ତାରା ଭାଇ ଯେନ୍ତା ଇହା ସେ ତାକର ସାଙ୍ଗ ମାନେ ଯେନ୍ ଆଇଥିଲେ, ହଁ, ହଁ। ଆମର ହେ ସାଇଡ୍ ନୁ ପିଲାମାନେ ଚେତା ନା ପାଉ 7 ଦିନ 7 ରାତ ଯାଏ। ଘିନମୁ ବୋଲେ। ନା ହୁଏ ହୋ। ହେନ୍ତା କି ନାଇଁ? ଫେର୍ ବୋଲା, ଏ କୁକୁରାର ଜୀବନ ନାଇଁ ପାରୁ। ବଚେଇ ନାଇଁ ପାରୁ। କୁକୁରାର ଜୀବନ ନାଇଁ ପାରୁ ବୋଇଲା। ଜୀବନ ବଚେଇ ନାଇଁ ପାରୁ ବୋଇଲା। ଜୀବନ ଆରାମ ସେ ବଚେଇ ହେବା ଆଜ୍ଞା। ହଁ। ଆମେରିକାନୁ ଇହାନି ହେଉଛେ ରିସର୍ଚ୍ଚ ଚାଲିଛେ। ଆଜ୍ଞା। ହଁ? ମୁଇଁ ଚ୍ୟାଲେଞ୍ଜ କରୁଛେ। ହଁ। ଇ ତାରାକେ ଇନ ମାରିନ ମୁଇଁ ପୁରା ବଚେଇ ନେମି। ବଚାବୁ। ତାରାକେ ମାରିନୁନ୍। ହଁ। ଯେ ମାରବେ ମାରୁ। ମୁଇଁ ବଚାବାର ଲାଗି ଅଛେ। ମୁଇଁ ପୁରା ବଚେଇ ନେମି। ହଁ। ହେଲା। ଚେଷ୍ଟାଟେ କରୁ, ଇନ ପରୀକ୍ଷା କରୁ। ମାର। ହଁ। ହଏ ବୋ। ମାର। ଯଦି ବଚେଇ ନା ପାରମି। ହଁ। ଦେଖାଯିବା। ଇଲାଜ ଦେଇକିରି ହେଲେ 4 ଦିନ। ମାରୁନ୍ କେ ମାରୁ। ମାର। ତାରାକେ। ମରୁ ବୋଲ। ବାଲିର ବୋଲ। ହେରି ଦେ। ନାଇଁ ବଚେ, କାଁ ହେଲା ନା ବଚେବ? ବାପରେ, ଏଡ଼େ କଥା। ଆରେ, ମରବାର ଲାଗି ପହଲା ଚେଷ୍ଟା କର ତ, ବଞ୍ଚବ କି ଆମେ ଚେଷ୍ଟା କରମୁ। କେନ୍ତା ବସ୍ତ୍ର ଟିକେ ଟିକେ ସେନ ଦେଲେ ନ। ହଁ। ବୁଝିଲ କି ନି? ହଁ। ସେ ବସ୍ତ୍ର ଟିକେ ଆମର ସେ ଭାଇ ଧୋଇଲେ ନ ହାତ। ହଁ। ପୁରା ଚଉଥି ଚଉଥା କରି ଧୋଇଲେ ନ। ପାଗଳ ପ୍ରେମୀ ବୋଲ। ହ୍ୟାଲୋ। ହଁ? ପାଗଳ ପ୍ରେମୀ, ପାଗଳ ପ୍ରେମୀ ଗାଉଛି। ମୋର। ଇଟା ପରେ ପାଗଳ ପ୍ରେମୀ। ହବ, ପହଲା ମରି ଦେ। ହେ, ତୋରେ ଯେନ୍ ଖୋଲି ଦନା ଅଛେ। ହଁ। କେନ୍ତା ପାଗଳ ପ୍ରେମୀ କି ମୁଇଁ ଦେଖୁଛେଁ। ଯା ତ ଖାଇବୁ ଯା। ବାଉରି ମା। ହେ ବୋ, ହଁ, ହଁ। କେତେ ପାଗଳ ପ୍ରେମୀ ମୁଇଁ ଦେଖୁଛେଁ। ଦେଖୁଛେଁ ତତେ। ଯା ତ ଖାଇବୁ ଯା ହେନ। ଇଟା ବାଉରି ହେ ବୋ। ମାରି ନେଇକରି, ଡବା ମାରି ନେଲେ ଆର୍ ସୋର୍ ନାଇଁ ନ। ଏ, ଛାଡ଼ି ଦେ। ନାଇଁ ପରେ ତାକର ସିଆଡ଼ର ଲୋକ। ସେ କଳାକାହ୍ନୁକେ ଟିକେ ଡାକମା ବାବୁ ରେ। ହଁ, ହଁ, ଆସୁ, ଆସୁ। ହଁ, ହଁ। ରହି ଯାଇଛନ୍ ବହୁତ ଦୂରେ। ହଁ, ହଁ। ହଁ, ହଁ। ହଁ, ହଁ। ଡାକମା ଆମର କଳାକାହ୍ନୁକେ ବୋଲଛନ୍। ହଁ, ହଁ। ହେନ୍ତା କିସମେ ନାଇଁ ଡାକ, ଅଲଗା କିସମେ ଡାକମା। ହଁ, ହଁ। ହଁ, ହଁ। କଳାକାହ୍ନୁକେ ଡାକବୁ। ହଁ, ତାର୍ ଲାଗି ଇନକେ ଆଇଛୁ। ହଁ, ହଁ। କଳାକାହ୍ନୁ ପୁରା, ପୁରା କଲାଟା। ହଏ। ହଏ ବୋ। କାଁ ହେଲା? କଲା କଲା ବୋଲି ବାନ୍ଧୁଛୁ। ହଁ, ହଁ। ଆରେ ଭାଇ, କଲା ଗୁଡ଼ା ଦି କିଛି ନାଇଁ ନ। ନାଇଁ ନ। ଭିଜା ମାଟିର୍ କହର ପାଇଲେ ମନ ବଦଲି ଯାଏସି। ଯାଏସି। ଫୁଲ ଫୁଟି ଗଲେ ବାସ୍ ଶୁଙ୍ଘି ଶୁଙ୍ଘି ଭମର ଯେନ୍ତା ଆଏସି। ଆଏସି। ମୁନୁଷ ହୋଇ ମୁନୁଷକେ ଯେ ଭେଦଭାବ ଦେଖାସି। ଦେଖାସି। ତାକେ ଇହାକେ ଗୁଟେ ପଶୁ କୁହାଯାଏସି। ଆର୍ ଚାର୍ ଗୁଣିଆ ଅଧମ ଜନ୍ତୁ ଇମାନେ ସିନେ ପଶୁ। ପଶୁ। ଆର୍ ମନୁଷ ହେଇକରି ମନୁଷକେ ଏ ତାରା। କାଏଁ ଯେ ଅହଙ୍କାର ହେସୁ? କାଏଁ ଯେ ଅହଙ୍କାର ହେସୁ? ଛାଡ଼ି ଦେ। ହଟ୍। କାହ୍ନୁକେ ଡାକମା ବାବୁ ରେ। ତୁମର କୀର୍ତ୍ତନ କାହିଁ, ରାମର କୀର୍ତ୍ତନ କାହିଁ ବୋ? ହଁ। ହଏ ବୋ, ଫେର ସେନ ବୋଇଲୁ। ହଁ। ହଁ। ନରେନ୍ଦ୍ର ମୋର ଗୁରୁ ଆଏ। ହଁ। ସତ୍ କଥା। ହଁ, ହଁ। ତାରା ହଉଛେ ଏକ ନମ୍ବର ମୋର ଚେଲା ବାବୁ। ଦୁଇ ଥାପଡ଼ ପିଟି ନଉଛେ। ସତ୍ କଥା କହୁଛେ। ହଁ, ହଁ। ନାଇଁ, ନାଇଁ, ଇନ ତ ହେବା। ହଁ। ଇନ ତ ସେଟା ହେବା। ହଁ। ବାପେ ପୁଏ କେନେ ତାସ ଖେଲୁଥିଲେ। ନାଇଁ କାଟବୁ କେ? ପୁତୁରା ଟେକାକେ ନାଇଁ କାଟୁ କେ? ଛାଡ଼ି ଦେ। ନାଇଁ କାଟୁ କେ? ହଁ। ହେଲେ ଗୁଟେ କଥା। ହଁ, ହଁ। ଯେ ଇ ଯେନ୍ ଜ୍ଞାନ ଧ୍ୟାନ ଟିକେ ନାଇଁ ହେବାର, ମତେ ଇଟା ଖରାପ ଲାଗି ଯାଉଛି। ଚେଷ୍ଟା କର, ତୋର ଇଜ୍ଜତ ଯାଉଛେ, ଗୁରୁ ହେଇଛେ, ବୁଝି ଚାଲା ଯେ ପାଟିଆ ପଡ଼େ ମାରା ଫେଲ ନା ମାଣ୍ଡଲା। ଯେ କାଁ ବୋଲୁଛେ? କାଁ ବୋଲୁଛେ? ଆରେ ଧନ ଲୁକିଛୁ କେନ, ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ଆଖିର୍ ତରା ଜୀବର ଜୀବନ, ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ଗଲାର ହାର ମୁରଲୀଧର, ଗଲାର ହାର ମୁରଲୀଧର, ତୋର ଲୁକୁଲୁକାନି ମୁଇଁ ଜାନି ଗଲି ନ। ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ମୁଡ୍ ଖରାପ ହେଇଯିବା ଭାଇ। ଗୀତ ଗାଉଛେ, ମେଢି ନା। ଛାଡ଼ା ବୁଝି। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଧନ ଲୁକିଛୁ କେନ, ମୋର୍ ଧନ। କାଁ ବୋଲସୁ ନା? ଓ, ହେନ୍ତା ବୋଲଛୁ। ଆରେ ଧନ ଲୁକିଛୁ କେନ, ମୋର୍ ଧନ ନୀଳ ରତନ, ମୋର୍ ଧନ ନୀଳ ରତନ। ତନ କରୁଛି। କେନ୍ କି? ବସ। ହଁ, ହଁ। ଆସୁ, ଆସୁ। ଛାଡ଼ି। ଗାଳି ଲାଗିବ। କାଁ ବୋଲଛେ? ଆରେ ଧନ ଲୁକେ ଲୁକେ ଫେର କହେବାଟା ଅଛେ ତାହେଲେ ତ। କହେବାଟା ନାଇଁ ଯେ ମୋର୍ ବଡ଼ଖା ମାନ ନେଇକି ମୁଇଁ ଯାଉଛେ। ଆରେ ମାନ ନେଇକେ ପୁଅ କେତେବେଲେ ନାଇଁ ଆସେ। ହଁ, କହ। ହେଲେ ଇଟାକେ ଗୁଟେ ନାରୀଟେ ବଏଲି। ବଡ଼ଖା ମା ଶୁଣୁଥ। ଆମେ ଯେତେବେଲେ ତ ମୁର୍ଦୁଙ୍ଗ ବଜଉଥିମୁ, ଆମେ ଗୁଟେ ଗୁଟେ ସ୍ତ୍ରୀ ଆଏ। ବୁଝଲ କି ନି? ଅଞ୍ଜା ଧରି। ଯେ ହେ ବରମସିଆ ଲାଗିକିରି ହେ ଛୁଆଟା। ହଁ, ହଁ, ହଁ। ନାଇଁ କହି ପାରଲା ସେ ଶ୍ଲୋକ କାଣା ବୋଲିକିରି। ହଁ। ହେ ବୋ, ଆରେ ମୋର୍ ବଡ଼ଖା ମାକେ ସପୁଥିଲୁ ବୁଝିଲା। ହେଁ? ହେଟା ନାଇଁ ସପୁଥାଏ ରେ ବେଲା। ଇଟାକେ ହେଟା ବଠା ହେଙ୍ଗଲାନ ବୋଲି କେନ୍ତା ହଉଛି ରେ ବାବୁ ବୁଝିଲା। ଆରେ କିଏ କେତେ ଶିଖିଛ କାଁ ବୋଲି? ହେ ବୋ, ହଁ। ଏନ୍ତା ଗୀତ ମାନେ ଗାଇବୁ। ହଁ। କାଣା ହେଲା ଦିନେ ଜାଣିଛୁ? ହଁ, ହଁ। ଏନ୍ତା ଗୀତ ଗାଇବୁ, ଶୁଣୁଥା। ହୋ। ଟିକେ ରହ। ହଁ। ହଁ। ହେ ବୋ। ହଁ, ହଁ, କହ, ହେତି କହ, ସୁରତ ଦେ। ଇ ତାକର କୀର୍ତ୍ତନ କେନ୍ତା ହଉଛି ଜାଣିଛୁ? ହଁ, ହଁ। ଇ ତାକର କୀର୍ତ୍ତନ ଆଗ ମା ମାଉସୀ ମାନେ, ମୋର୍ ବଡ଼ଖା ମା, ହଁ, ହଁ। ତାର୍ ମା ମୋର୍ ଆଈ, ହଁ, ହଁ। ଆର୍ ତାର୍ ମା ମୋର୍ ବଡ଼ଖା ମା, ହଁ, ହଁ। ଆର୍ ଟୁକେଲ ମାନେ ଗଲେ ଧାନ କୁଟୁଥିଲେ। କୁଟୁଥିଲେ। ଆର୍ ସେ ବେଲର ଗୁଟେ ନାଚି ଥିଲା। ହଁ, ହଁ। ଯେ ଆମର ଅଲେଖ ବାଘ କହିଛନ୍ ସମ୍ପଦା ଥୁ। ହଁ, ହଁ। ବୁଝଲୁ କି ନି? ହଁ। ସେଟା କେନ୍ତା ଆସି ଜାଣିଛୁ? କେନ୍ତା? ଇତାର ଜ୍ଞାନ ଧ୍ୟାନ କିଛି ନାଇଁ ନ। କିଛି ନାଇଁ। ତାର ତିନଟା ନାଚି ଅଛେ। ଅଛେ। ଆର୍ ବାଦ୍ୟ କଲେ ହେନ୍ତା ବୋଲୁଛେ। ଅଛେ, ଅଛେ। ଢେଙ୍କି କୁଟା ବଲ। ହଁ, ହଁ, ହଁ। ହଁ, ହଁ, ଦେଖ କେନ୍ତା କି? ହେ ବୋ। ହଁ, ହଁ। ଯେତେବେଲେ ଆଈ ମାନେ ଧାନ କୁଟୁଥିଲେ, ହଁ, ହଁ। ସେତ୍କି ବେଲେ କାଁ ବୋଲୁଥିଲା? ହଁ, ବୋଲୁଥିଲା। ଆଈ ମାନେ ଯେତେବେଲେ ଧାନ କୁଟୁଥିଲେ, ହଁ, ହଁ। ହଁ, ଦେଖ କାଁ ବୋଲୁଥିଲା? କାଁ ବୋଲବା ଢେଙ୍କି? ଢେଙ୍କି କାଁ ବୋଲୁଥିଲେ ଜାଣିଛୁ? ହଁ, ହଁ। କିଏ ଦେଖିଲେ କାଁ କରବା? କିଏ ଦେଖିଲେ କାଁ କରବା? କିଏ ଦେଖିଲେ କାଁ କରବା? ତାପରେ ଏଇଟା ଆଈ ମାନଙ୍କରଟା ଗଲା। ହଁ, ହଁ। ତାପରେ ଜୁଡେର ମା ଯେତେବେଲେ ଧାନ କୁଟୁଥିଲା, ହଁ, ହଁ, ସାର୍, ବୋଲ। ଆଇଲେ ସିନା ହେଇଗଲାନ ହୋ ମେସିନ୍। ମେସିନ୍। ଆଗ ତ ଧାନ କୁଟୁଥିଲେ। ହଁ, ଢେଙ୍କି ଦୁ। ହେ ମୋର ବଡ଼ଖା ମା ଯେତେବେଲେ କୁଟେ, ମୁଇଁ ଚାରି ତାରା ଢେଙ୍କିର ପିନ୍ଧୁଥିଲି ନା। ବେଲେ ହଁ। ଜୁଡେର ମା ଯଦି ଧାନ କୁଟୁଥିବା। ଢେଙ୍କିର ବୋଲ କାଁ ବୋଲବା? ଢେଙ୍କିର ବାଦ୍ୟ ଆବାଜ କେନ୍ତା ହଉଛି? କେନ୍ତା? କିଏ ଦେଖଲା ଭେଲ? କିଏ ଦେଖଲା ଭେଲ? କିଏ ଦେଖଲା ଭେଲ? ଏ ବାବୁ, ହଁ। ଇଟା ଜୁଡେର ମା କଲା। କଲା। 18-19 ତାପରେ ବର୍ଷ। ଯଦି ଗୁଟେ ଝିଅକେ 18-20 ବଛର ହଉଥିବା। ବିହା ହେବାର ପାସ୍ ପାସ୍। ବିହା ହେଲା ପାସ୍ ପାସ୍। ପାସ୍ ପାସ୍। ସେମାନେ ଗଲେ ଧାନ କୁଟୁଥିଲେ। କୁଟୁଥିଲେ। ବୁଝଲୁ କି ନାଇଁ? କାଁ ବୋଲୁଥିଲେ? ଯେ ଢେଙ୍କିର ଆବାଜ ସେନ କାଁ ବୋଲୁଥିଲା? କାଁ ବୋଲୁଥିଲା? ଝିଅ ମାନେ ଯେତେବେଲେ ଧାନ କୁଟୁଥିଲେ। ଧାନ କୁଟୁଥିଲେ। ଆଗର କଥା ତୁଇ କାଣା ଆଗର ତୁଇ କାଣା ତୁଇ ଜାନତୁ ଯେ ତୋର ମୁଡର ଫାଲେ ନାଇଁ ନ କି? ରୁଆଁ କେନ୍ତା କରି କମରୁଛି। ସେ ଝିଅ ମାନଙ୍କର କେନ୍ତା ହଉଥିଲା? କାଁ ବୋଲୁଥିଲେ? ଦେଖ ଝିଅ ମାନଙ୍କର। ଏ ସୁରେ ଅଛେ ପରକେ ନାଇଁ। ଏ ସୁରେ ଅଛେ ପରକେ ନାଇଁ। ଏ ସୁରେ ଅଛେ ପରକେ ନାଇଁ। ଦେ ଦେ। ଆରେ ଧନ ଢୁକେ ଢୁକେ ରା, ଆରେ ଧନ ଢୁକେ ଢୁକେ ରା, ଧନ ନୀଳ ରତନ, ଧନ ନୀଳ ରତନ। ଗଲାର ହାର ମୁରଲୀଧର। ଗଲାର ହାର ମୁରଲୀଧର। ଗଲାର ହାର ମୁରଲୀଧର। ମୋର ଧନ ନୀଳ ରତନ, ମୋର ଧନ ନୀଳ ରତନ। ଆରେ ଧନ ଲୁକି ଛୁକେ ନା, ଓ ଧନ ନୀଳ ରତନ, ଓ ଧନ ନୀଳ ରତନ। ଆଜି ତୋର ଜୀବ ଜୀବନ, ଓ ଧନ ନୀଳ ରତନ, ଓ ଧନ ନୀଳ ରତନ। କାଁ ବୋଲୁଛେ? କାଁ ବୋଲୁଛେ? ଚୋରି ଖୋଜି ଗୋବର ଖୁଲି, ମନଟା ମୋର ହେସି ବାଉରି। ଡୋରି ଖୋଜି ଗୋବର ଖୁଲି, ମନଟା ମୋର ହେସି ବାଉରି। ଡୋରି ଖୋଜି ଗୋବର ଖୁଲି, ମନଟା ମୋର ହେସି ବାଉରି। ଡୋରି ଖୋଜି ଗୋବର ଖୁଲି, ମନଟା ମୋର ହେସି ବାଉରି। କେନେ ଲୁକେଇ ଦେଲା ରେ, କାନୁ କେବଳ ଲୁଭେଇ କରି। କିଏ କେନେ ଲୁକେଇ ଦେଲା ରେ, କାନୁ କେବଳ ଲୁଭେଇ କରି। ତୋରାକେ ତୋରାକେ ନୟନ ତୋରାକେ, ଦେଖି ଦେଖି ଜୀବନରେ କହି ଦିଅ ନା। କହାଇ ଯେ ସାକେ ଆନି କରି ଆସବେ ସେ ବାବୁକେ। ମୋର ଧନ ନୀଳ ରତନ, ମୋର ଧନ ନୀଳ ରତନ। ଆରେ ଧନ ଲୁକି ଛୁକେ ନ, ଓ ଧନ ନୀଳ ରତନ, ଓ ଧନ ନୀଳ ରତନ। ଆଜି ତୋର ଜୀବ ଜୀବନ, ଓ ଧନ ନୀଳ ରତନ, ଓ ଧନ ନୀଳ ରତନ। ଆରେ ଧନ ଲୁକି ଛୁକେ ନ, ଓ ଧନ ନୀଳ ରତନ, ଓ ଧନ ନୀଳ ରତନ। ଦୁଇ ଚାରଟା ସମ୍ବଲପୁରୀ ଗାଇଲେ ଗୁଟେ ଗୁଟେ ଗାହକ ବଲ। ହଁ, ହଁ, ହଁ। କେନ୍ ଜ୍ଞାନ ଦେ ଧ୍ୟାନ ଦେ ହେଲାନ, ପାଞ୍ଚ ଥର କହେଲାନ। ପ୍ରଶ୍ନ କି ଉତ୍ତରଟେ ଯଦି ପଚରେ କି ବିଷୟ ହେଲା କାଣା ହଉଛେ? କାଣା ଗୁଟେ ପାଞ୍ଚ ପ୍ରକାର ବୋଲିଥିଲୁ କେନ୍? ହଁ, ହଁ, ବୀଣା। ବୀଣା ପାଞ୍ଚ ପ୍ରକାର। ହଁ। ଛି, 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 ଛି। ଆରେ ଗଲା ନା ଗାଡ଼ିରେ କହେବେ। ହଁ। ଦେବା, ମୋର୍ ଗୀତ ମାନେ ଦେବା। ତୁମର କୁହା କୁହି ହେବ। ହଁ, ବାଟେ ଗଲା ଲେକେ। ହଁ, ହଁ। ନାହେଲେ ଏ ଆଜ୍ ବୀଣା ପଚରେଇଥିଲା ରେ ବଲ। ହଁ, ସୁର କରବୁ ବଲ। ଆର୍ ନରେନ୍ଦ୍ରଟା ତ ହିସାବ ନାଇଁ କରି। ଛି, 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 ଛି। ତାରା ଗୁଟେ ବାହାକ ବଲବୁ ମେ। ଛି, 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 ଛି। ଆସୁ। ହାୟ ତୁଇ ଶୟନେ ସପନେ ଆସୁଥିସୁ ମୋର ସବୁବେଲେ। ଆଚ୍ଛା, ଆଚ୍ଛା। ଆହା। ହେ ତୁଇ ଶୟନେ ସପନେ ଆସୁଥିସୁ ମୋର ସବୁବେଲେ ରେ, ସବୁବେଲେ ରେ, ସବୁବେଲେ। କାଁ ବୋଲୁଛେ କି? ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ। ହଏ। ଆରେ ଶୁଇ ନାଇଁ ପାରୁଛେ, ଜାଗି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଭାଙ୍ଗି। ଆରେ ଶୁଇ ନାଇଁ ପାରୁଛେ, ଜାଗି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଭାଙ୍ଗି। ହାୟ ମୋର ମୋର ଭାବୁଥିସି ସବୁବେଲେ ତୁଇ ପାଖେ ଥିଲେ ରେ, ହେତୁ କଲେ ରେ, ସୁରତା କଲେ। ଆମେ କିଛି। ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ। ଇଟା ପରେ କ୍ୱାଲିଟି। ଏ ରାତି ଶୁଇଲା ବେଲେ। ଏତି ଶୟନ। କାଣା ଫେର କହେବୁ କରି? ନାଇଁ ଯେ। ହଁ? ସେ ମୋର ତାରା ଭାଇ ଲାଜେ ନାଇଁ ହେବାରଟା ତୁମକୁ। ହଁ, ଧନ୍ୟବାଦ, ଧନ୍ୟବାଦ। ଆର୍ ନାଇଁ କହେଲେ ହେଲେ ଚଲମା କେଁ? ଅତି ନିର୍ଲଜ ମାଲଗାଡ଼ି ଖିଆ ଚନ୍ଦନ ତିଲକ ବଏଲେ। ହଏ ବୋ, ନାଇଁ କହେଲେ ହେଲେ ଚଲମା କେଁ? ଚଲବା କେଁ? ଯେନ୍ତେ ସଂସ୍ଥା। ଦେଖ, ଗୀତ କ୍ୱାଲିଟି ଦେଖ। ଦେଖ, ଯେ ସେ କେତେ ଔଷଧ ହଉଛି। ଏରା ତ ସେ ଆର୍ ସେ ମାଲ ଲଢୁଛନ୍। ହଁ। ସେ ବାଟେ ହଉଛେ ଯେ କେତେ ତାର ଔଷଧ। ଛାଡ଼, ଛାଡ଼, ଛାଡ଼। ଆରେ ବାଜୁଗୁଆ। ଏ, ହେଲା, ହେଲା। ଆର୍ ସେ ଯେନ୍ ବାଟେ ତେ ସେ ତାର ବାପ କେ। ଇଟା ସେଟା। ଏଦରେ ସେ, ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ। ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ। ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ, ସବୁବେଲେ, ସବୁବେଲେ। ଏ ରାତି ଶୋଇଲା ବେଲେ, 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 ଏ ରାତି ଶୋଇଲା ବେଲେ। ଯେତେବେଲେ ଦେଖବୁ ଏନ୍ତା କରି ସମ୍ବଲପୁରୀ ଥି ଗୁଟେ ସେ ଭଜନ ଥି ବି ଗୁଟେ କାଣା ହେଇଗଲାନ। ନା ଜାନି, ଏଟା ଉଠାନ ବାହାରି। ହଁ, ହଁ। ଇଟା ନାଇଁ, କୀର୍ତ୍ତନ ବେଲାକେ ତୁଇ ଏନ୍ତା ଏନ୍ତା ହଉଥିସି କି ଶୁଇଲା ବେଲାକେ ବେଲେ ହେନ୍ତା ହଉଥିସି। ବେଲେ ତୋରଟା ମକଡ଼ା ଖଟ୍ ଦେଇଥିବି ନାଇଁ? ହେଁ? ଛାଡ଼, ଆର୍ ଶୁଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୁଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୁଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୁଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଏ ରାତି ଶୋଇଲା ବେଲେ, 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 ଏ ରାତି ଶୋଇଲା ବେଲେ। ଆରେ କାଁ ବୋଲୁଛ? କାଁ ବୋଲୁଛ? ଅଧା ରାତି ତୋର ମୋହର ମୁରଲୀ କାନେ ମୋହର ବାଜି ଗଲେ। ଚମକି କରି ନରଦି ଆସି କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। ମୋହର ବାଜି ଗଲେ। ଚମକି କରି ନରଦି ଆସି କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। ହଁ, ହଁ। ଇ ବେମାର କେଭେ ନା ଭଲ୍ ହେବାର୍ ରେ? ହବ ଏ, କେହି ନ ଦେଖି ନା ପାରଲ। ଇ ନବୀନ ନ ସବୁ ବୁଦ୍ଧି ଅଛି। ନବୀନ ରେ ଗୁରୁ ସବୁ। ହେଁ? ନାଟର ଗୁରୁ ହଉଛେ ନବୀନ। ହେ ବେମାର ଟିକ, ହେ ଭଜନ ତୁ ବୋଲେ ସେନ୍ତା ଗାଉଛୁ। ହଁ, ହଁ। ସମ୍ବଲପୁରୀ ବୋଲେ ସେଟା। ସେଟା। ଆର୍ ସେ ଗୁରୁ ଦେବ ତ ଜାନିଛୁ। ହଁ। ପ୍ରଥମେ ବନ୍ଦନା କଲି ଖୁଣ୍ଟି ଚକଲିକେ, ଦ୍ୱିତୀୟ କଣ ରେ? ହେଥିରେ କାଁ ବୋଲୁଛେ? କାଁ ବୋଲୁଛେ? ଏ ଆଖିରେ କଳା କଜଳ। ହଁ। ମୁଡ଼େ ତୋର ମୟୂର ଚୂଳ। ଗୋପୀ ଗୋପାଳ ମାନେ ଦେଖି କରି ମନ ହେସି କଲବଲ। ହାୟ ରେ ମତେ କରୁଛେ ରେ ପାଗଲ, ହେ ମତେ କରୁଛେ ରେ ପାଗଲ। ହାୟ ତୋର ଶ୍ୟାମ୍ପୁ ଲଗା ମୁକୁଳା ବାଲେ। ଗଲାନ ରେ। ଗାଡ଼ି ଲାଗଲା ନ ବୋଲୁଛୁ। ହାୟ ରେ ମତେ କରୁଛେ ରେ ପାଗଲ, ହେ ମତେ କରୁଛେ ରେ ପାଗଲ। ହାୟ ତୋର କୁଚକୁଚିଆ କଲିଆ ବାଲେ, ଦେଖି ମୟୂର ଚୂଳ। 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 ଏ ବାବୁ, ହଁ, ଏଟା ଆମର ମା ତୁଲ୍ୟ ଜଣେ। ହଁ, ହଁ। ମାକେ କାଣା ଆଶୀର୍ବାଦ ଦେଇ ପାରମା? ହଁ, ହଁ। ସେ ମା ମାନଙ୍କର ଆଶୀର୍ବାଦ ସଦା ସଦା ଆମର ଉପରେ ଥାଉ। ହଁ, ହଁ। ଏନ୍ତା ରଙ୍ଗୀନ ରଙ୍ଗମଞ୍ଚ ଉପରେ ଅଭିନୟ କରିଥାଏ ଚାଲୁ। ହଁ, ହଁ। बोल सियावर रामचंद्र की जय। बोलो भाई प्रेम से। ରାଧେ ଶ୍ୟାମ। ଏ ଆଖିନେ କଲା କଜଲ। ଆଖିନେ କଲା କଜଲ। ମୟୂର ଚୂଳ। ମୂଳରେ ମୟୂର ଚୂଳ। ଆଖିନେ କଲା କଜଲ। ମୂଳରେ ମୟୂର ଚୂଳ। ଆଖିନେ କଲା କଜଲ। ମୂଳରେ ମୟୂର ଚୂଳ। ହେ ମତେ କରୁଛେ ରେ ପାଗଲ, ମତେ କରୁଛେ ରେ ପାଗଲ। ହାୟ ତୋର କୁଚକୁଚିଆ କଲିଆ ବାଲେ, ଦେଖି ମୟୂର ଚୂଳ। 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 କାଣା ହେଲା କାଁ? ନା, ହେକରେ ବନ୍ଦ କରମୁ କାଁ? ହଁ? ଏ ବାବୁ ରେ, ନୂଆ ନୂଆ ଦଉଥିବା। ହଁ। ଇ ତାକ ନାଇଁ, ତୁମର ନା ଆଖଡ଼ା କରିନି। ବୁଝଲୁ? ଦିନେ ବି ନାଇଁ। ହଁ, ଦେଖୁଛୁ। ବାଗୋ। ଯେନ୍ ହସି ଗାଁରେ। ହଁ। ପିଟି ନେଲା ଯେ, ଆଉ ଥରେ ଦେଖିବା। ସମ୍ବଲପୁରିଆଟେ ଆର୍ କଟକିଆଟେ ପରେ ଚା ପିଉଥିଲେ। ମାର ହେଲେ। ହଁ। ଯେ କଟକିଆ କିଟେ ସମ୍ବଲପୁରିଆ ପିଟୁଛେ। ହଁ, ହଁ। ହଁ, ହଁ। ଯେତେବେଲେ ମାରି ନେଲା ଘାନ୍ତେ, ହଁ, ହଁ। ଆଉ ଘାନ୍ତେ ମାଇଲୁ। ମାଇଲୁ। ଆଉ ଘାନ୍ତେ ମାଇଲୁ। ମାଇଲୁ। ଏ ଭକୁଆ। ହଁ। ହେ ସମ୍ବଲପୁରିଆ ଆର୍ କଟିଆ ଯେନ୍ ମାଲ ଲୁଟିଥିଲେ, ତୁଇ କାହିଁ ଯାଇଥିଲୁ ରେ ହେନକେ? ଇ ଚାହା ଗିଲା ଧରଉଥିଲା। ହେ ବୋ ଡୁଙ୍ଗୁ। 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 ଏ ଡୁଙ୍ଗୁ। ଡୁଙ୍ଗୁ। ଆର୍ ସେ ବୁକରା ତ କାଣା କହେବୁ? ଉଷଦ ବେଡ଼ା। ହଁ। ସେ ଆର୍ ସେ ମାଲ ଲୁଟୁଛନ୍ ଯେ। ସେ ତାର କେଡ଼େ ଉଷଦ। ଦେଖ ତ, ଦେଖ ତ। ହେ ବାବୁ ରେ, ହଁ, ହଁ। ରାଧା କାଁ ବୋଲୁଛନ୍? କାଁ ବୋଲୁଛନ୍? ହେ ତୋହର ବିନା ନାଇଁ ବୁଝେ ମନ ମୋହନ ନୀର ରତନ। ଲାଲ ଶାଢ଼ୀ କି। ହେ ତୋହର ବିନା ନାଇଁ ବୁଝେ ମନ ମୋହନ ନୀର ରତନ। ଗୋପପୁର ତୁମେ ସତେ ଉଦିଆ ଜନ ନୀଳ ରତନ। ତୁମର ବିନା ନାଇଁ ବୁଝେ ମନ ମୋହନ ନୀଳ ରତନ। ଗୋପପୁର ତୁମେ ସତେ ଉଦିଆ ଜନ ମନ ମୋହନ। ଏ ତୁମର ବିନା ନାଇଁ ବୁଝେ ମନ ମୋହନ ନୀଳ ରତନ। ତୁମର ବିନା ନାଇଁ ବୁଝେ ମନ ମୋହନ ନୀଳ ରତନ। ତୁମର ବିନା ନାଇଁ ବୁଝେ ଉଦିଆ ଜନ ନୀଳ ରତନ। ତୁମର ବିନା ନାଇଁ ବୁଝେ ଧନ ମୋହନ ନୀଳ ରତନ। ନାଇଁ ବୁଝେ ମନ ମୋହନ ନୀଳ ରତନ। ତୁମର ବିନା ସତେ ଧନ ନାଇଁ ବୁଝୁଛେ ମୋର ମନ। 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 ଗୋପପୁର ସତେ ଉଦିଆ ଜନ ନୀଳ ରତନ। ତୁମର ବିନା ନାଇଁ ବୁଝେ ମନ ମୋହନ ନୀଳ ରତନ। ଗୋପପୁର ସତେ ପରେ ଉଦିଆ ଜନ ନୀଳ ରତନ। ତୁମର ବିନା ନାଇଁ ବୁଝେ ଧନ ମୋହନ ନୀଳ ରତନ। ତୁମର ବିନା ନାଇଁ ବୁଝେ ଧନ ମୋହନ ନୀଳ ରତନ। ତୁମର ବିନା ନାଇଁ ବୁଝେ ଧନ ମୋହନ ନୀଳ ରତନ। ଅବଶ୍ୟ କୃଷ୍ଣ ଆଇଲା ତ କଳାକାହ୍ନୁ ଗୋପପୁର। କେତେ ଡାକମେ ଏତ୍କି ଶୁଭା ଗା ମୋର୍ ଡାକ୍। ଆରେ ନାଟର ହିରୋ ନା ହେଲେ ଭିଲେନ ନା ମାରଲେ କେନ୍ତି କରି ଫିଲ୍ମ ଶେଷ ହେବା? ହେବା। ହେଲେ କୃଷ୍ଣ ଆଇଲେ ଯା କରିନ କଂସ ମରବା। ହେଥିର୍ ଲାଗି କାଁ ବୋଲୁଛେ? କାହ୍ନୁ ଆସିବେ ମୋର ଦୁଃଖ ନାଶିବେ, ଏ ଦୁଃଖୀ ଧନ ବନ ମାଲି। ଆହା। ଆହା, ଦୁଃଖୀ ଧନ ବନ ମାଲି। ହେ। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳନେ ଶ୍ରୀ ହରି। ଆଚ୍ଛା, ଆଚ୍ଛା। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳନେ ଶ୍ରୀ ହରି। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳନେ ଶ୍ରୀ ହରି। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳନେ ଶ୍ରୀ ହରି। ପାଣ୍ଡେ ଆଜ୍ଞା, ଆପଣଙ୍କର ବାବୁକେ ଆନୁ। ଏ ବାବୁ, ଇଟା ରଡ଼ି କରି ତୁଇ। ଫେର୍ ବି କହବାର୍ କେ ପଡଲା। ବେଲେ ଫୁଲ୍ ଦାଦାଗିରି କରୁଛୁ ତାର। ନା, ନା, ଦାଦାଗିରି ନାଇଁ, ଓ ସ୍ନେହରେ ଡାକୁ ଆଜ୍ଞା ବୋଲି କରି। ଆଇ ତ ବାହାକିଆ କାମ ନାଇଁ ହେଇ ପାରଲା। ନାଇଁ ହେଇ ପାରଲା, ଠିକ୍ ହେଲା, କିରଣ ବି ନାଇଁ ଛାଡ଼ଲା। ହେ, ଓ କିରଣ ବୋଲେ ନାଇଁ ଛାଡ଼ଲା। ଛାଡ଼ଲା। ଇ ମାଧର କିରଣ କେ ଜହଟ। କାଁ କରବୁ ରେ, ହୋ ଯା ରେ। କେନ୍ତା ବେଲେ କିରଣ ବାଗି ଆମେ ଦୁହି ଲୋକ ଗଲେ। ତାର କିରଣ କେ ଜହଟ। ଆର୍ କଥା। ହଁ, ଦେଖ ତ, ଶୁଣ। ଇହାନି ବାହାକିଆ ଟପା ଗୁଡ଼ା ହେଲେ କମ ସେ କମ ଦେଖ। ହଁ। ଆସୁ, ଆସୁ। ଆଇ ମତେ ଝାଲ ନାଇଁ ଦେଲା କି କିଛି ନାଇଁ। ହଁ, ହଁ। ପଇସା ହେନ୍ତେ, ମୋର୍ ଭଞ୍ଜା ଖାଲି ଧରି ଦେ। ହେଇ ଦେ। ହଁ, ହଁ। ଆସିବେ ମୋର ଦୁଃଖ ନାଶିବେ, ଏ ଦୁଃଖୀ ଧନ ବନ ମାଲି। ଆହା, ଦୁଃଖୀ ଧନ ବନ ମାଲି। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳନେ ଶ୍ରୀ ହରି। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳନେ ଶ୍ରୀ ହରି। ଦେଖୁଛୁ? ହଁ, ଦେଖ ରେ। ଜୋରେ ଜୋ, ହାତ ଧରିକି। କାହ୍ନୁ ଆସିବେ ମୋର୍ ଦୁଃଖ ନାଶିବେ, ଦୁଃଖୀ ଧନ ମନ ଆଜି, ଆହା, ଦୁଃଖୀ ଧନ ମନ ଆଜି। ଚାରି ଯୁଗେ ଚାରି ଅବତାରରେ କୃଷ୍ଣ ଦହନରେ ଶ୍ରୀ ହରି। ଚାରି ଯୁଗେ ଚାରି ଅବତାରରେ କୃଷ୍ଣ ଦହନରେ ଶ୍ରୀ ହରି। ଆର୍ କେନ୍ତା ଅଛେ? ହଁ, ହଁ। ଇହାନି ଗୁଟେ ନାଚିଟେ ଦେମା। ହଁ, ହଁ। ଆର୍ ଗୁରୁ ନାଇଁ କହନ ଖାଲି। ଯେ ଅଣ୍ଟାନୁ ତଲକେ ଖାଲି ହଲୁଥାଉ। ହଲୁଥିବା। ଆରେ ବାଉରୀ ପ୍ରେମୀ ବାଗି ନାଇଁ। ଇଟା ପ୍ରେମ ବାଉରୀକେ ଆମେ ବଲସୁଁ। ରିଝେଇ ପାଲି। ହଏ ବୋ। ରିଝେଇ ପାଲି। ହଁ, ରିଝେଇ ପାଲି, ଇଟା ପ୍ରେମ ବାଉରୀ। ପ୍ରେମ ବାଉରୀ। ସତେ। କାଁ, କାଁ? ପ୍ରେମା ବାଉରୀ ବୋଲି। ତୁମ ଲାଗେ ରେ ସାର୍ ବୋଲି ମୁଇଁ ଆଣି ଜାଣିଛେଁ ହୋ। ଆରେ, କିଛି ନାଇଁ। ଶ୍ରୀ ସତ୍ୟ ଯୁଗରେ ନରସିଂହ ରୂପେ ଅବତାର ହେଲେ ହରି। ଆହା, ଅବତାର ନେଲେ ହରି। ଆହା, ଅବତାର ହେଲେ ହରି। ଆହା, ଅବତାର ହେଲେ ହରି। ଆହା, ଅବତାର ହେଲେ ହରି। ଆହା, ଅବତାର ହେଲେ ହରି। ଆହା, ଆରେ ଭକ୍ତ ପ୍ରହ୍ଲାଦ, ହଁ, ହଁ। ହେଟ୍, ଭାଗ୍ୟ ତାନ ବୋଲଛି। ଆରେ ଭକ୍ତ ପ୍ରହ୍ଲାଦ ଉଦ୍ଧାର କରିଲେ ହିରଣ୍ୟକଶିପୁ ମାରି। ଭକ୍ତ ପ୍ରହ୍ଲାଦ ଉଦ୍ଧାର କରିଲେ ହିରଣ୍ୟକଶିପୁ ମାରି। ଭକ୍ତ ପ୍ରହ୍ଲାଦ ଉଦ୍ଧାର କରିଲେ ହିରଣ୍ୟକଶିପୁ ମାରି। କାହ୍ନୁ ଆସିବେ ମୋର ଦୁଃଖ। ଆଉ ଯା ବି ବଡ଼ ଭାଗ୍ୟ ହୋ। ଯା ଶୁନଲେ ହୋ। ଆଇଲେ, ଆଇଲେ। ଯା ଶୁନଲେ, ଯେତେ ଶୁନଲେ। ଡାକଲା ବି ଡାକି ଡାକି ଥକି ଗଲା ବି କଲା କାନୁ ନାଇଁ ଆବା। ହଁ, ହଁ। ଓ। ଜାନଲି ନ, ଜାନଲି ନ। ହଁ, ହଁ। ଓ। ହଁ, ହଁ। ଓ। କାଣା ବୋଲଛୁ? ହେତ୍କି କେତେ ଦେବେ ଯେ କାଏଁ ସୀମା ଅଛେ ଗୋ? ଆଜ୍ଞା, ଆଜ୍ଞା, ଆଜ୍ଞା। ଠିକ୍, ଠିକ୍। ହୋଲିଆ ଗୀତ ଦେଖମା, ଚେଷ୍ଟା କର୍ମା। ବହୁତ ଠିକ୍ କହୁଛନ୍। ବଡ଼ କଥା। ଆରେ ଭାଇ, ଟିକେ ଅଟକିଲେ ଯାକ ଫେରେ ଆଉ। ହେରି ଦେ, କାହ୍ନୁ ଆସିବେ ମୋର ଦୁଃଖ ନାଶିବେ, ହେ ଦୁଃଖୀ ଧନ ବନ ମାଲି। ଆହା, ଦୁଃଖୀ ଧନ ବନ ମାଲି। ଆହା, ଦୁଃଖୀ ଧନ ବନ ମାଲି। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳରେ ଶ୍ରୀ ହରି। ଚାରି ଯୁଗେ ଚାରି ଅବତାର ହେଲେ ଦୁଷ୍ଟ ଦଳରେ ଶ୍ରୀ ହରି। ଏ ହେ ବାବୁରେ। କାଇଁ ନା ଦେଇଯାଉ। ଶିବାଂଶ। କୃଷ୍ଣ କରତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶେ। ସ୍ୱସ୍ତି ଦେବୀ ପ୍ରସାଦେନ ଚିରଞ୍ଜୀବିତ ବାର। ତ ବାବୁରେ, ଶିଶୁମାନଙ୍କର ଅଧିଷ୍ଠାତ୍ରୀ ଦେବୀ ହେଲେ ସେଇ ମା ଷଷ୍ଠୀ ଦେବୀ। ଏ ଶିବାଂଶକୁ ବାବୁ, ମା ଷଷ୍ଠୀ ଦେବୀ ଦୀର୍ଘାୟୁ କରିଥାନ୍ତୁ ବୋଲାନ୍ ଏକବାର। ହରି ବୋଲ। ମା ସରସ୍ୱତୀ ତାଙ୍କ ବିଦ୍ୟା ଭଣ୍ଡାରରୁ ବିଦ୍ୟା ପ୍ରଦାନ କରିଥାନ୍ତୁ ବୋଲାନ୍ ଏକବାର। ହରି ବୋଲ। ବଜରଙ୍ଗବଲୀ ସଦାସର୍ବଦା ତାଙ୍କର ଶରୀରକୁ ବଜ୍ର କରି ରଖିଥାନ୍ତୁ ବୋଲାନ୍ ଏକବାର। ହରି ବୋଲ। ଭବିଷ୍ୟତରେ ସେ ଜଣେ ଡକ୍ଟର କିମ୍ବା ଇଞ୍ଜିନିୟର ହଉ ବୋଲାନ୍ ଏକବାର। ହରି ବୋଲ। ହରି ଭକ୍ତିରେ ସଦାସର୍ବଦା ତାଙ୍କର ଦିନ ଯାଉ ବୋଲାନ୍ ଏକବାର। ହରି ବୋଲ। ଆର୍ କାଣା ବୋଲବୁ ଭାଇ? ଡକ୍ଟର ବୋଇଲୁ ତ କେନ୍ ଡକ୍ଟର ଯେ ନାଇଁ କହେଲୁ? ଭଲ୍ ଡକ୍ଟରଟେ ହେଇକରି ହଁ, ହଁ। ଏନ୍ତା କଦରିଆ ପାଟିକେ ଗୁଟେ ଗୁଟେ ଇଞ୍ଜେକ୍ସନ ଦଉଥାନ୍। ହେଁ? ବୋଲ ଆନନ୍ଦ ସାଗରେ ଏକ ବାର। ହରି ବୋଲ। ଆଉର ଏକ ବାର। ହରି ବୋଲ। ବୁଦ୍ଧିଆ ବିଧି ଟିକେ ହେବା କି ନାଇଁ? କେନେ ହେଇପାରୁଛେ କାଁ? ହେ ବାବୁରେ, କୃଷ୍ଣଙ୍କୁ କେନ୍ତା ପଦରେ ଶୋଉଥିସନ୍, ଝୁଲାରେ ଝୁଲଉଥିସନ୍, ହେନ୍ତା ଗୁଟେ ସଜନୀ ସ୍ୱରରେ ଗୁଟେ ଗୀତ ଗାମା। ଆମର ଆଜ୍ଞା ଗୁଟେ କେନ୍ତା ଝୁଲଉଥିସନ୍? ହଁ, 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 ହଁ। ଆର୍ କୃଷ୍ଣ ମହାପ୍ରଭୁ ବୋଲେ କେନ୍ତା ଗହନା ପଡ଼ସନ୍ ଜାନିଛ? ପଡ଼ସନ୍। ଆର୍ କେନ୍ତା ମୁକଲାସନ୍ ଯେ ଫେର୍ ଜାନିଛ? ହଁ, ମୁକଲାବାଟା ସେଟା ତାକର କାମ। ଇଟା ଗହନା ପଡ଼ିଛନ୍ ବୋଲେ। ପ୍ରେମା ବାଉରୀ। ଇଟା ଗହନା ପଡ଼ିଛନ୍। କାଁ ବୋଲୁଛନ୍? ବୋଲୁଛନ୍। ଦୁଲ, ଦୁଲ, ଦୁଲି, ଦୁଲ। ଦୁଲୁ, ଦୁଲୁ ଅଛ ନନ୍ଦର ଦୁଲାଲୋ ଯେ। ସୁର୍ ନା ହେଲା ତାକୁ, ପାଣ୍ଡି କାଞ୍ଜି। ଦୁଲା ଦୁଲା ଦୁଲି ଦୁଲା, ଦୁଲି ଦୁଲୁ ଅଛନ୍ ପାଣ୍ଡେ ଦୁଲା ଲୋ ଯେ। ସତେ ପଡୁଛେ ଚହଲ ସଜନୀ ଯେ। ସତେ ପଡୁଛେ ସେ ଚହଲ ସଜନୀ ରେ। ସତେ ପଡୁଛେ କେତେ ଚହଲ ସଜନୀ ରେ। ଦୁଲା ଦୁଲା ଦୁଲି ଦୁଲା। ଦୁଲା ଦୁଲା ଦୁଲି ଦୁଲା। ଦୁଲା ଦୁଲା ଦୁଲି ଦୁଲା। ଦୁଲା ଦୁଲା ଦୁଲି ଦୁଲା। ଦୁଲି ଦୁଲୁ ଅଛନ୍ ପାଣ୍ଡେ ଦୁଲା ଲୋ ଯେ। ଏ ସତେ ପଡୁଛେ ଚହଲ ସଜନୀ ରେ। ଏ ସତେ ପଡୁଛେ କେ ଚହଲ ସଜନୀ ରେ। ସତେ ପଡୁଛେ ଚହଲ ସଜନୀ ରେ। ସତେ ପଡୁଛେ କେ ଚହଲ ସଜନୀ ରେ। ଚାଲ ତୁଲି ଯିମା ଫୁଲ। ଚାଲ ତୁଲି ଯିମା ଫୁଲ। ଚାଲ ତୁଲି ଯିମା ଫୁଲ। ଚାଲ ତୁଲି ଯିମା ଫୁଲ। ଗୁନ୍ଥି ନେମା ସତେ ମାଲ କି ମାଲ ଯେ। ଏ ଫୁଲେ ସୁଆଇ କରିବା ଗେଲ ସଜନୀ ରେ। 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 ବହୁତ ଦିନ ବାପ ଧନ, ହେଁ? ହଁ, ହଁ। ନୀଲମଣି କୃଷ୍ଣ କେନାରେ ଯାଇଛନ୍। ହଁ। ମା ଯଶୋଦା ଖୁଜୁଛେ। ହଁ, ହଁ। ହଁ, ହଁ। ହଁ, ହଁ। ପାଣ୍ଡେ ଆଜ୍ଞା, ହଁ, ହଁ। ଆପଣଙ୍କର ପୁଅ ଆମର ପାଖେ ବନ୍ଧା ରହେଲା। ହଁ, ହଁ। 10,000 ଦେଲେ ୟାକର ମୁଗଲେଇକି ନେଇ ପାରବି। ନାଇଁଲେ ଧରିକରି ବାବୁକେ ଆମେ ପଲାମୁ। ଚଲବା ତ? ଚଲବା। ଆହା ବାପ ଧନ ରେ ମୋ। ଆଚ୍ଛା। ଲବଣୀ ଖିଆ, ଲବଣୀ ଖିଆ, ଲବଣୀ ଖିଆ। ହଁ, ହଁ। କାହିଁ ଛାଡ଼ି ଗଲୁ ବାପ ମୋର ଦୁଃଖ ପାଶୋରା। କାହିଁ ଛାଡ଼ି ଗଲୁ ବାପ ମୋର ଦୁଃଖ ପାଶୋରା। କାହିଁ ଛାଡ଼ି ଗଲୁ ବାପ ରେ ଲବଣୀ ଚୋରା। କାହିଁ ଛାଡ଼ି ଗଲୁ ବାପ ରେ ଲବଣୀ ଚୋରା। ଆହା ବାପ ଧନ ରେ ମୋ, ଆହା ବାପ ଧନ ରେ ମୋ, ଲବଣୀ ଖିଆ, ଲବଣୀ ଖିଆ, ଲବଣୀ ଖିଆ। କାହିଁ ଛାଡ଼ି ଗଲୁ ବାପ ମୋର ଦୁଃଖ ପାଶୋରା। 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 ହଁ, ହଁ, ହେ ବାବୁ ରେ। ହେଁ? ଦେମା ବାଧ୍ୟ ହୋ। ହେଁ, ହେଁ। ତାରପରେ ଯାକ। କାହିଁ ଛାଡ଼ି ଗଲୁ ବାପ ମୋର ବାଘ ଝୁଲିଆ। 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 ର ବାବୁ, ମୁକୁଲେଇ କରି ନିଅ ତୁମର ବାବୁକେ। 10,000 ଦିଅ। କାଁ, ହଁ, କାଁ କରି ଆମେ କାଟ। ହଁ, ଆଜ୍ଞା। ହେଲା ନା, ହୋଲିଆ ଗୀତ ଜାନିଥିଲେ କାନ କାମା। ବାବୁକେ ଧରିଥିଲା ଗୋଟେ ସଜନୀ ଗୀତ ଗାଇଥିଲୁ ଟା। ଦେଖମା, ଚେଷ୍ଟା କର୍ମା, ଚେଷ୍ଟା କର୍ମା ଯେ ହେଇପାରବା ବୋଲେ। ତେ କିଛି ଟଙ୍କା ଦିଅ ଆର୍ ତୋର ବାବୁକେ ନିଅ। କାଣା ବୁଝି? ପଇସା ଗୁଟେ ଦିଅ ଗୋ ବାବୁକେ ନିଅ, ପଇସା ଗୁଟେ ଦିଅ ଗୋ ବାବୁ ତୁମର ନିଅ, ପଇସା ଗୁଟେ ଦିଅ ଗୋ ବାବୁ ତୁମର ନିଅ, ପଇସା ଗୁଟେ ଦିଅ ଗୋ ବାବୁ ତୁମର ନିଅ। 10,000 ନାଇଁ ଦେଲେ, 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 10,000 ନାଇଁ ଦେଲେ। ବାବୁ ନାଇଁ ଦଉ ଗୋ, ପଇସା ଗୁଟେ ଦିଅ ଗୋ, ବାବୁ ତୁମର ନିଅ, ପଇସା ଗୁଟେ ଦିଅ ଗୋ, ବାବୁ ତୁମର ନିଅ, ପଇସା ଗୁଟେ ଦିଅ ଗୋ, ବାବୁ ତୁମର ନିଅ। ଦେଖ, ଯଦି ଲେଟ୍ କରବ ବୋଲେ ଆର୍ ନାଇଁ ଦଉ। ହାଁ? ଆରେ ବୁଣିଥିଲେ ଦାଇ ଗୋ, କାଣା ବୋଲସି ବୋଲଛେ? ଆରେ ଦେଇଥିଲେ ପାଇ ଗୋ, ବୁଣିଥିଲେ ଦାଇ, ଦେଇଥିଲେ ପାଇ ଗୋ, ବୁଣିଥିଲେ ଦାଇ। ଆରେ ଦେଇଥିଲେ ପାଇ ଗୋ, ବୁଣିଥିଲେ ଦାଇ। ଦେଇଥିଲେ ପାଇ ଗୋ, ବୁଣିଥିଲେ ଦାଇ। ଯା ବିହୁ। ଯ, ଯ ବାବୁ, ଶ୍ୟାମ ଘନ ଯ। ତାକର ନାଁ କହେଲା ଯେ ବାଂଶ ଅଛେ। ବାହାଘରଟା ନାଇଁ କେଁ? ଆର୍ ବାହା କାହା, କାହା। ହେଟା ସେ ଆଜ୍ଞା ମାନଙ୍କୁ ମାଗବୁ ତୁଇ। क्या बात! ଆରେ ଅତି ଗର୍ବେ ହତ ଲଙ୍କା, ଅତି ମାନ କୌରବା। ଅତି बोलो भाई प्रेम से। ରାଧେ ଶ୍ୟାମ। ଆରେ ଅତି ଗର୍ବେ ହତ ଲଙ୍କା, ଅତି ମାନ ଚ କୌରବା, ଅତି ଦାନେ ବଳିବଦ୍ଧ, ସର୍ବମର୍ତ୍ତ୍ୟାଧିକର ହିତମ୍ ବଲା। ହଁ, ହଁ। ଏ ପିଲା। ହଁ। ତୁମର ଛୁଆକେ ନିଅ ହୋ, 10,000 ଟଙ୍କା ଦିଅ ହୋ ବଏଲା। ହଁ, ହଁ। ତମକୁ ହଗୋ ବହୁତ ଜୋର ତ କହୁଛେ, 10,000 ଟଙ୍କା ଖାଲି 10 ଟଙ୍କା ଆନବ, ମାଧ କାଲୁ ଗନି ଜାନବା କେ ଦେଖମା। ହଁ, ହଁ, ହଁ। ଆରେ ବରମସିଆ, ତୋର ତାକତ ଯେତକି ଥିବା ହେତକି ଗୁରୁ ପାଟି ଉଠାବୁ। ହଁ, ହଁ। ତାର ମୋର ବୋଉକେ କହେମି କେ ଦେଖବୁ 1000 ଟଙ୍କା ଦେବେ କି ନାଇଁ? ହଁ। ମାଗି ଜାନବାର ଅଛି ନାଇଁ? ହଁ, ହଁ, ହଁ। ଶିବାଂଶ ପରେ ବୋ। ଶିବାଂଶ। SHI ହଁ, ହଁ। VANS। LS ବାଲା। ସ୍ପେଲିଂ କରି ଜାନବୁ। ଶିବାଂଶ ପରେ। ଶିବାଂଶ। ହେନ ଉପରେ ଅନୁସ୍ବାର ଲାଗୁଛେ ବେଟା। ହଁ, ହଁ, ହଁ। ଏଟା ତମର ଦ୍ୱାରା ହେବା? ନାଇଁ। ତମର ଗୁତେ ହେବା? ନାଇଁ। ଏଟା ଆମର ଲାଷ୍ଟ ପର୍ଯ୍ୟାୟ, ଶେଷ ପର୍ଯ୍ୟାୟ ବାବୁ। ହଁ, ହଁ। ଆମର କୀର୍ତ୍ତନକେ ଟିକେ ଜମକିଆ ହିସାବେ। ଠିକ ଅଛେ। ହଁ, ହଁ। ହେଥିର୍ ଲାଗି ତମର ଲାଗି ଚାହିଁକରି ଗୋଟେ ଗୀତ ହେବା। क्या बात! ହେ କିଏ ସେ ଦେଲା? क्या बात रे! କା ବୋଲି ଦେଲା? ହେ କିଏ ସେ ଦେଲା, କା ବୋଲି ଦେଲା, ତୁମର ନାଁଟା ଲାଲଟିନ୍ ରେ। ତୋର ଲାଲଟିନ୍ ତ ନାଇନ ସେଟିଂ କରୁଥା ଫିଟିଂ। क्या बात! ଏତାର ଲାଲଟିନ୍ କେବେ ସେଟିଂ ନାଇଁ ଥାଏ, କେତେବେଲେ ଫିଟିଂ କରବା ଯେ ତୁମେ କହ। ହଁ, ହଁ। କାଣା କାଣା ଗାଉଛେ ବି ତାକେ ଠାବ ନାଇନ। ହେତାକେ ସପ୍ଲାଇ ହେଲେ କାଁ ଖରାପ ହେବା ତୁମର? ହଁ। ସମ୍ପୁଥିଲ, ସମ୍ପୁଥିଲ ବୋଲି, ସମ୍ପୁଥିଲ ବୋଲି। ହଁ, ହଁ। ଏ ବିଜୟ! ଠିକ କଲ, ମୁଇଁ ତ ତୁମେ ଗାଡ଼ଛୁଆ ବୋଲେ ମୁଇଁ ରକ୍ଷା ଫେର୍ ବୋଲି। ହଁ, ହଁ।